आकाशवाणी संवाद पढ़ुछंती सरिता साहू। हर घर त्रिरंगा अभियान आज आरंभ होईछि। 17 तारिख पर्यंत चलिबाकु थिबा एही अभियान अवसर में देशव्यापी आयोजन कराजिबो वंदे मातरम सामूहिक गान। नागरिकों को त्वरित न्याय प्रदान करने नूतन आपराधिक आईन उद्देश्य कहले स्वराष्ट्र मंत्री अमित शाह। देशर 4टी हाईकोर्ट पर नियुक्त हेले 30 जन विचारपति एवं कोरिया मास्टर्स 2026 बैडमिंटन महिला सिंगल्स टाइटल हासिल कले भारतर अस्मिता चालिया। हर घर तिरंगा अभियान आज आरंभ होईछि। 17 तारिख पर्यंत यह अभियान चलिबो। देशप्रेम, जातीय एकता, सांस्कृतिक ऐतिह्य को पालन करने सह जातीय पताका उत्तोलन में नागरिकों को उत्साहित करने यह अभियान मूल लक्ष्य। 2022 मसीह आजादी का अमृत महोत्सव पालनर अंश भाव यह अभियान आरंभ करा जायथिला। भारतर सबुठारु जन भागीदारी अभियान मध्यरु यह अन्यतम। विभिन्न अंचल एवं संप्रदायर नागरिकों को देशर एकता, सम्मान और सामूहिक जातीय परिचयर प्रतीक त्रिरंगा को सम्मान प्रदर्शन करने यह अभियान प्रेरणा जोगाई थाए। जातीय गीत वंदे मातरम 150तम वार्षिकी पालन सहित चलित वर्ष यह अभियान विशेष गुरुत्व बहन करुछि। यह अवसर में देशव्यापी वंदे मातरम सामूहिक गानर आयोजन कराजिबो। संस्कृति मंत्रालय देशवासी को यह अभियान रे सामिल होई घरे घरे जातीय पताका उत्तोलन करने सह वंदे मातरम गान करने को आह्वान दिया जाइछि। 200 रु अधिक भारतीय दूतावास एवं कन्सुलेट जनरल कार्यालय यह अभियान को पालन करने स्वतंत्र आयोजन करिछि। चलित वर्ष यह अभियान प्रमुख आकर्षण हेब सूर्यपथ त्रिरंगा डिजिटल रैली। एथिरे विश्वर विभिन्न अंचल में सूर्योदय क्रम अनुଯାयी मनोनीत होइथिबा 54टी भारतीय मिशन एवं पोस्ट अंशग्रहण करिवे। आसंता 15 तारिख में फिजी रे भारतर पूर्व भाग कूटनैतिक मिशन रु आरंभ होई सान फ्रांसिस्को स्थित भारतर कन्सुलेट जनरल कार्यालय रे रैली शेष हेब। स्वाधीनता दिवस पालनर एक अंश भाव आसंता 14 तारिख देशव्यापी विभाजन स्मृति दिवस पालन कराजिबो। भारत विभाजन जोगु होइथिबा दुख एवं विस्थापन को स्मरण करी एही दिवस पालन कराजिबो। एही अवसर में देशव्यापी विभिन्न स्थान रे नीरव शोभायात्रा, विभाजन संपर्कित प्रदर्शनी, तथ्यभित्तिक डॉक्यूमेंटरी एवं अन्यान्य कार्यक्रम अनुष्ठित हेबो। केन्द्र स्वराष्ट्र मंत्री अमित शाह कहते प्रधानमंत्री नरेंद्र मोदी सरकार उपनिवेशवादी आईन अवसान घटाई 3टी नूतन आपराधिक आईन प्रचलन करिछि, जहाँकि 3टी गुरुत्वपूर्ण स्तंभ प्रजुक्तिविद्या, समयबद्ध एवं विश्वास उपरे आधारित। श्री शाह कहते नूतन आपराधिक आईन उद्देश्य होछि अधिक प्रजुक्तिविद्या आधारित एवं समयबद्ध प्रणाली माध्यम नागरिक मानक पई न्याय को सुनिश्चित करबा। नरेंद्र मोदी जी के नेतृत्व में भारत सरकार ने अंग्रेजों के बनाई हुई दंड संहिता को बदलकर 3 भारतीय न्याय संहिताओं को लागू किया है। ये न्याय संहिताओं की सोच दंड आधारित नहीं है। ये न्याय संहिताओं की सोच नागरिकों को न्याय दिलाने के लिए केंद्रित, तकनीक सक्षम और समयबद्ध बनाने की है। ये तीनों न्याय संहिताएं टेक्नोलॉजी, टाइमलाइन और ट्रस्ट, ये 3 पिलर पर खड़ी की गई। श्री शाह पुडुचेरी स्थित गोरीमेदु पुलिस ट्रेनिंग स्कूल आयोजित राष्ट्रपति पुलिस ध्वज प्रदान उत्सव में जोगदेवा अवसर यह कहते। आज स्वराष्ट्र मंत्री पुडुचेरीर मुरुगाठारे हर घर तिरंगा यात्रा जोगदेवे। पुडुचेरी पुलिस को अभिनंदन जनाई श्री शाह कहते राष्ट्रपति पुलिस ध्वज ग्रहण करने एक गर्वर विषय एवं यह पुलिस मानकर श्रृंखलागत जीवन को दर्शाଉଛି। राष्ट्रपति ध्वज किसी भी डिसिप्लिन फोर्स के लिए उसके जीवन काल का सबसे गौरवपूर्ण क्षण होता है। पुदुचेरी पुलिस भले ही संख्या में 5000 से कम हो, मगर आप इस देश की आध्यात्मिक धरोहर को संभाले हुए पुदुचेरी की रक्षा, आंतरिक सुरक्षा और पुदुचेरी के सम्मान की रक्षा करने का काम करते हैं।
ଶ୍ରୀ ଶାହା କହିଛନ୍ତି ପୁଡୁଚେରୀ ପୁଲିସ୍ 5,000 କର୍ମଚାରୀଙ୍କୁ ନେଇ ସୁଦୃଢ଼ ହୋଇଛି। ସେମାନେ ଆନ୍ତଃ ସୁରକ୍ଷା ସହ ଏହି କେନ୍ଦ୍ରଶାସିତ ଅଞ୍ଚଳର ସମ୍ମାନ ଏବଂ ଗରିମାକୁ ରକ୍ଷା କରିବା ଦିଗରେ ପ୍ରୟାସ ଜାରି ରଖିଛନ୍ତି। ରାଷ୍ଟ୍ରପତି ପୁଲିସ୍ ଧ୍ୱଜ ଦ୍ୱାରା ସମ୍ମାନିତ ହେବାରେ ପୁଡୁଚେରୀ ଦେଶର ରାଜ୍ୟ ଏବଂ କେନ୍ଦ୍ରଶାସିତ ଅଞ୍ଚଳ ମଧ୍ୟରେ 18ତମ ସ୍ଥାନ ଅଧିକାର କରିଛି। ପୁଡୁଚେରୀ ଉପରାଜ୍ୟପାଳ କେ କୈଳାସନାଥ, ମୁଖ୍ୟମନ୍ତ୍ରୀ ଏନ୍ ରଙ୍ଗାସ୍ୱାମୀ, ଗୃହମନ୍ତ୍ରୀ ଏ ନମଶିବୟମ୍ ଏବଂ ପୁଲିସ୍ ମହାନିର୍ଦ୍ଦେଶକ ଶାଳିନୀ ସିଂ ଏହି ଅବସରରେ ଉପସ୍ଥିତ ଥିଲେ। ଆପଣମାନେ ସମ୍ବାଦ ଶୁଣୁଛନ୍ତି ଆକାଶବାଣୀରୁ। ଦେଶର 4ଟି ହାଇକୋର୍ଟରେ 30 ଜଣ ବିଚାରପତିଙ୍କ ନିଯୁକ୍ତି ସଂକ୍ରାନ୍ତ ବିଜ୍ଞପ୍ତି କେନ୍ଦ୍ର ସରକାର ଜାରି କରିଛନ୍ତି। ମାଡ୍ରାସ, କଲିକତା, ମଧ୍ୟପ୍ରଦେଶ ଏବଂ କର୍ଣ୍ଣାଟକ ହାଇକୋର୍ଟର ଖାଲି ପଡ଼ିଥିବା ପଦବୀଗୁଡ଼ିକର ପୂରଣ ନେଇ ଏହି ନୂତନ ନିଯୁକ୍ତି କରାଯାଇଛି। ପ୍ରଧାନ ବିଚାରପତି ଓ ସୁପ୍ରିମକୋର୍ଟଙ୍କ କଲେଜିୟମ୍ ପରାମର୍ଶ ଆଧାରରେ ରାଷ୍ଟ୍ରପତି ଏହି ନିଯୁକ୍ତିକୁ ଅନୁମୋଦନ ପ୍ରଦାନ କରିଛନ୍ତି। ଆଇନ ଓ ନ୍ୟାୟ ମନ୍ତ୍ରଣାଳୟ ଦ୍ୱାରା ବିଜ୍ଞପ୍ତି ଅନୁଯାୟୀ 20 ଜଣ ଆଇନଜୀବୀ ଏବଂ 10 ଜଣ ନ୍ୟାୟିକ ଅଧିକାରୀ ହାଇକୋର୍ଟ ବିଚାରପତି ଭାବେ ନିଯୁକ୍ତ ହୋଇଛନ୍ତି। ସେଥିମଧ୍ୟରୁ ମାଡ୍ରାସ ହାଇକୋର୍ଟରେ 15 ଜଣ, କଲିକତା ହାଇକୋର୍ଟରେ 8 ଜଣ, କର୍ଣ୍ଣାଟକ ହାଇକୋର୍ଟରେ 6 ଜଣ ଏବଂ ମଧ୍ୟପ୍ରଦେଶ ହାଇକୋର୍ଟରେ ଜଣେ ବିଚାରପତିଙ୍କୁ ନିଯୁକ୍ତି ଦିଆଯାଇଛି। ଶପଥ ଗ୍ରହଣ କରିବା ପରଠାରୁ ଏହି ନବନିଯୁକ୍ତ ବିଚାରପତି ଦାୟିତ୍ୱ ଗ୍ରହଣ କରିବେ। ଏହି ନିଯୁକ୍ତି ଫଳରେ ବିଚାର ପ୍ରକ୍ରିୟା ଅଧିକ ତ୍ୱରାନ୍ୱିତ ହେବ ବୋଲି ମନ୍ତ୍ରଣାଳୟ ଆଶାବ୍ୟକ୍ତ କରିଛି। ଦେଶ ପାଇଁ ଅସୀମ ତ୍ୟାଗ ଓ ବଳିଦାନ ଦେଇଥିବା ସ୍ୱାଧୀନତା ସଂଗ୍ରାମୀଙ୍କୁ ସ୍ମରଣ କରି ଭାରତ ଛାଡ଼ ଆନ୍ଦୋଳନର ସ୍ମୃତି ଉଦ୍ଦେଶ୍ୟରେ ଆଜିର ଦିନକୁ ଦେଶବ୍ୟାପୀ ଅଗଷ୍ଟ କ୍ରାନ୍ତି ଦିବସ ଭାବେ ପାଳନ କରାଯାଉଛି। ମହାତ୍ମା ଗାନ୍ଧୀଙ୍କ ନେତୃତ୍ୱରେ 1942 ମସିହା ଅଗଷ୍ଟ 8 ତାରିଖରେ ଆରମ୍ଭ ହୋଇଥିବା ଭାରତ ଛାଡ଼ ଆନ୍ଦୋଳନ ଦେଶର ଇତିହାସର ଦିଗ ପରିବର୍ତ୍ତନରେ ଗୁରୁତ୍ୱପୂର୍ଣ୍ଣ ଭୂମିକା ଗ୍ରହଣ କରିଥିଲା। ଇଂରେଜ ସରକାରଙ୍କ ବିରୁଦ୍ଧରେ ଭାରତ ଛାଡ଼ ଆନ୍ଦୋଳନ ଏକ ସର୍ବଭାରତୀୟ ଆନ୍ଦୋଳନରେ ପରିଣତ ହୋଇ କ୍ରାନ୍ତିର ରୂପ ନେଇଥିଲା। ମୁମ୍ବାଇର ଅଗଷ୍ଟ କ୍ରାନ୍ତି ପଡ଼ିଆରୁ ଆରମ୍ଭ ହୋଇଥିବା ଏହି ଅଭିଯାନକୁ ମନେ ପକାଇ ଅଗଷ୍ଟ 9 ତାରିଖକୁ ଅଗଷ୍ଟ କ୍ରାନ୍ତି ଦିବସ ଭାବେ ପାଳନ କରାଯାଇଥାଏ। ଉପରାଷ୍ଟ୍ରପତି ସିପି ରାଧାକ୍ରିଷ୍ଣନ ଏବଂ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଭାରତ ଛାଡ଼ ଆନ୍ଦୋଳନରେ ଅଂଶଗ୍ରହଣ କରିଥିବା ସମସ୍ତଙ୍କ ପ୍ରତି ଶ୍ରଦ୍ଧାଞ୍ଜଳି ଅର୍ପଣ କରିଛନ୍ତି। ସାମାଜିକ ଗଣମାଧ୍ୟମ ପୋଷ୍ଟରେ ଶ୍ରୀ ରାଧାକ୍ରିଷ୍ଣନ କହିଛନ୍ତି, ମହାତ୍ମା ଗାନ୍ଧୀଙ୍କ କର ବା ମର ଆହ୍ୱାନରୁ ପ୍ରେରଣା ପାଇ ସ୍ୱାଧୀନତା ସଂଗ୍ରାମ ଦେଶକୁ ଏକତ୍ରିତ କରିଥିଲା। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ତାଙ୍କ ବାର୍ତ୍ତାରେ କହିଛନ୍ତି, ଭାରତ ଛାଡ଼ ଆହ୍ୱାନ ଦେଶର ସ୍ୱାଧୀନତା ସଂଗ୍ରାମରେ ନୂତନ ଶକ୍ତି ସଞ୍ଚାର କରିଥିଲା। ଉପନିବେଶବାଦୀ ଶାସନରୁ ମୁକ୍ତି ପାଇଁ ଏହି ଆହ୍ୱାନ ଲୋକଙ୍କ ଅଟଳ ସଂକଳ୍ପକୁ ପ୍ରତିଫଳନ କରିଥିଲା ବୋଲି ଶ୍ରୀ ମୋଦି ତାଙ୍କ ବାର୍ତ୍ତାରେ କହିଛନ୍ତି। ଓଡ଼ିଶାର ବିଭିନ୍ନ ଅଞ୍ଚଳରେ ଲଗାଣ ବର୍ଷା ଯୋଗୁଁ ରାଜ୍ୟର ବିଭିନ୍ନ ନଦୀରେ ଜଳସ୍ତର ବୃଦ୍ଧି ପାଇଛି। ବାଲେଶ୍ୱର ଜଳକା ଏବଂ ଭଦ୍ରକରେ ବୈତରଣୀ ଓ ସାଳନ୍ଦୀ ନଦୀର ଜଳସ୍ତର ବୃଦ୍ଧି ପାଉଥିବା ଜଣାପଡ଼ିଛି। ହୀରାକୁଦ ଜଳଭଣ୍ଡାରର 12ଟି ସ୍ଲୁଇସ୍ ଗେଟ୍ ଦେଇ ମହାନଦୀକୁ ବନ୍ୟା ଜଳ ଛଡ଼ାଯାଉଛି। ଅଧିକ ବର୍ଷା ନେଇ ପାଣିପାଗ ବିଭାଗର ପୂର୍ବାନୁମାନକୁ ଦୃଷ୍ଟିରେ ରଖି ସରକାରଙ୍କ ପକ୍ଷରୁ ବିଭିନ୍ନ ତଳିଆ ତଥା ନଦୀ ଉପକୂଳ ଅଞ୍ଚଳଗୁଡ଼ିକରେ ତୀକ୍ଷ୍ଣ ନଜର ରଖାଯାଇଛି। ଏବେ ମଧ୍ୟ ରାଜ୍ୟର କେତେକ ତଳିଆ ଅଞ୍ଚଳ ଜଳମଗ୍ନ ହୋଇ ରହିଥିବା ବେଳେ ବହୁ ହେକ୍ଟର ଚାଷ ଜମି ପ୍ରଭାବିତ ହୋଇଛି। ଭାରତର ଅସ୍ମିତା ଚାଲିହା କୋରିଆ ମାଷ୍ଟର୍ସ 2026 ବ୍ୟାଡମିଣ୍ଟନ ମହିଳା ଏକକ ବର୍ଗରେ ଟାଇଟଲ ହାସଲ କରିଛନ୍ତି। ଆଜି ଅନୁଷ୍ଠିତ ଫାଇନାଲ ମ୍ୟାଚ୍ରେ ଅସ୍ମିତା ଚୀନର ପ୍ରତିଦ୍ୱନ୍ଦ୍ୱୀ ହାନ୍ କ୍ୱାନ୍ ସିଂଙ୍କୁ 14-21, 21-14 ଏବଂ 21-14 ସେଟ୍ରେ ପରାସ୍ତ କରିଛନ୍ତି। ଗତକାଲି ସେମିଫାଇନାଲରେ ଭାରତୀୟ ଖେଳାଳି ରକ୍ଷିତା ରାମରାଜଙ୍କୁ 21-13, 16-21 ଏବଂ 21-13 ସେଟ୍ରେ ପରାସ୍ତ କରି ଅସ୍ମିତା ଫାଇନାଲ ପର୍ଯ୍ୟାୟରେ ପହଞ୍ଚିଥିଲେ। 20 ବର୍ଷରୁ କମ୍ ବିଶ୍ୱ ଆଥଲେଟିକ୍ ଚାମ୍ପିୟନସିପ୍ରେ ଭାରତର ପଦକ ସଂଖ୍ୟା 3କୁ ବୃଦ୍ଧି ପାଇଛି। ଭାରତର ବସନ୍ତ କୁମାର ମେଘୱାଲ ହାଇଜମ୍ପରେ ରୌପ୍ୟ ପଦକ ଜିତିଛନ୍ତି। ଆଜି ମଧ୍ୟ ଭାରତର ଶାହନୱାଜ ଖାନ୍ ଲଙ୍ଗ୍ ଜମ୍ପରେ ବ୍ରୋଞ୍ଜ ପଦକ ଜିତିଛନ୍ତି। ପୁରୁଷ ବର୍ଗ ହାଇଜମ୍ପରେ 19 ବର୍ଷୀୟ ମେଘୱାଲ 2.21 ମିଟର ଡେଇଁ ନିଜର ଶ୍ରେଷ୍ଠତ୍ୱ ପ୍ରତିପାଦନ କରିଥିଲେ। ଏହି ସଫଳତା ହାସଲ କରିବାରେ ସେ ହେଉଛନ୍ତି ପ୍ରଥମ ଭାରତୀୟ। ଆଲଜେରିଆର ୟୁନସ୍ ଆୟାଚି ସ୍ୱର୍ଣ୍ଣ ପଦକ ଜିତିଥିବା ବେଳେ ଇଂଲଣ୍ଡର ଓତିସ୍ ପୋଲେ ବ୍ରୋଞ୍ଜ ପଦକ ଜିତିଛନ୍ତି। ପୁରୁଷ ଲଙ୍ଗ୍ ଜମ୍ପରେ ଶାହନୱାଜ ଖାନ୍ 7.84 ମିଟର ଦୂରତ୍ୱ ଅତିକ୍ରମ କରିଛନ୍ତି। ଇଟାଲୀର ଡାନିଏଲ ଏଞ୍ଜୋଲି ସ୍ୱର୍ଣ୍ଣ ପଦକ ଜିତିଥିବା ବେଳେ ଅଷ୍ଟ୍ରେଲିଆର ମାସନ୍ ମାକ୍ଗ୍ରୋଡର ରୌପ୍ୟ ପଦକ ଜିତିଛନ୍ତି। ପୂର୍ବରୁ ଭାରତର ଆଶିଷ ଯାଦବ ଜାଭଲିନ୍ ଥ୍ରୋରେ ରୌପ୍ୟ ପଦକ ଜିତିଥିଲେ। ଉତ୍ତରାଖଣ୍ଡ ଏବଂ ଛତିଶଗଡ଼ରେ ଆଜି ପ୍ରବଳରୁ ଅତି ପ୍ରବଳ ବର୍ଷା ହେବା ନେଇ ପାଣିପାଗ ବିଭାଗ ସତର୍କ ସୂଚନା ଜାରି କରିଛି। ରାଜସ୍ଥାନ, ହିମାଚଳ ପ୍ରଦେଶ, ମଧ୍ୟପ୍ରଦେଶ, ଝାଡ଼ଖଣ୍ଡ, ଉତ୍ତରପ୍ରଦେଶ, ଆସାମ, ମେଘାଳୟ ଏବଂ ଛତିଶଗଡ଼ରେ ମଧ୍ୟ ଆସନ୍ତାକାଲି ପର୍ଯ୍ୟନ୍ତ ପ୍ରବଳ ବର୍ଷା ହେବା ନେଇ ପାଣିପାଗ ବିଭାଗ ଆକଳନ କରିଛି। ମୁଖ୍ୟ ସମ୍ବାଦ ପୁଣିଥରେ।
हर घर तिरंगा अभियान आज आरंभ होईछि। 17 तारिख पर्यंत चलिबाकु थिबा एही अभियान अवसर रे देशव्यापी आयोजन कराजिबो वंदे मातरम सामूहिक गान। नागरिकों को त्वरित न्याय प्रदान करने नूतन आपराधिक आईन उद्देश्य कहले स्वराष्ट्र मंत्री अमित शाह। देशर 4टी हाइकोर्ट पर नियुक्त हेले 30 जन विचारपति एवं कोरिया मास्टर्स 2026 बैडमिंटन महिला सिंगल्स टाइटल हासिल कले भारतर अस्मिता चालिहा। संवाद शेष होला।